အဲတရားအာယုံပြုကြရအောင်ဗျာဒီနေ့သာသနာတော်နှစ်2542ခုကောဇာတက်ရဲ့1359ခုနှစ်တဘောတွဲလာဇန်10ရက်1998ခုနှစ်ဖေဖော်ဝါရီလ6ရက်တောက်ကြနေ့ညအချိန်တထုံမြို့ရွှေစာရံစီတီတော်ဝင်းဒေါခန္တီဓမ္မယုံကြည်အတွက်၌တထုံမြို့သူဝနဘူမိပရိယတ္တိသာသနာဟိတအသိဉ္ကြီး85ချိန်မြောက်ကျင်းပအပ်သောပိဋကတိယပါရဂုစာမေးပွဲကြီးတွင်ဖြစ်ဆိုအောင်မြင်တော်မူကြသောပိဋကတိယပါရဂုဘွဲ့ရအရှင်မြတ်များနှင့်စာအောင်အရှင်မြတ်တို့အားအာဟုစုနှင်း၍ချီးကျူးဂုဏ်ပြုပူဇော်ကြသည်သာသနာနုဂဟသာသနာပူဇာပညာနုဂဟပညာပူဇာဓမ္မနုဂဟဓမ္မပူဇာကောင်းမှုဘွဲ့ကြီးကျင့်ပါပြုလုပ်အားထုတ်ကြတဲ့အခါမှာအကျိုးတရားဘွဲ့အဖြစ်ဖြင့်မတ်ရဘွယ်အဖြစ်ဖြင့်ဓမ္မဒါနဓမ္မလက်ဆောင်အဖြစ်ဖြင့်အနုမောဒနာတရားအဖြစ်ဖြင့်ဟောကြားအပ်သောမေတ္တာပေါင်းစုစိဉ္ဇယတုတရားပေါ့85ချိန်မြောက်စိဉ္ဇယတုစုနေတဲ့ဘွယ်ကြီးကိုအကြောင်းပြုကောင်းမှုလုပ်ကြတဲ့အခါမေတ္တာတရားနဲ့ညီညာညာလက်တွဲပြီးတော့ပျော်ပျော်ရွှင်ရွှင်ကြီးကြီးလင်းလင်းအားတက်တယောဆောင်ရဲ့အထုတ်ကြတဲ့အသင်ကြီးကိုဂုံပြုတော်အဖြစ်မေတ္တာပေါင်းစုစိဉ္ယတုတရားပေါ့စိဉ္ယတုဆိုတာအသက်ကြီးုံလေးနဲ့ရည်လို့ဖြစ်နိုင်တဲ့အရာမျိုးမဟုတ်ဘူးဘာမှအလုံးမလုံးတဲ့ပုဂ္ဂိုလ်ဘာမှအလုံးမလုံးတဲ့အရာဝတ္ထုမျိုးကိုစိဉ္ယတုအခန္ဓာကြီးဒီအထအခန္ဓာကြီးဒီလုပ်ပြီးဂုံပြုနေလို့လည်းဘာမှမထူဘူးစိဉ္ယတုဆိုတဲ့ကတကယ်အလုံးလုံးလို့တကယ်အစွမ်းပြလို့တကယ်အဖို့တန်အောင်စံအားထုတ်လုပ်နေတဲ့ပုဂ္ဂိုလ်များအသင်းအဖွဲ့များသာစေရတုဆိုတဲ့နာမည်နဲ့ထိုက်တန်ပါတဲ့။တရားသာသနာတော်မြတ်ကြီးအတွက်သတ္တပညာမေတ္တာနဲ့ဝမ်းမြောက်ဝမ်းသာကြီးကြီးလင်းလင်းတက်တက်ကြွကြွထထတန်တန်ဝမ်းသာအားရအားတက်သရောကြိုးစားပြုလို့အထုံနေကြတဲ့သူအနာဂမေပရိယတိသာသနာဟိတအသင်ကြီးနှင့်တကားချင်းမြောက်အားပေးနေကြတဲ့ဓမ္မအပေါင်းသူတော်ကောင်းတို့အတွက်ခုံပြုသောအဖြစ်မေတ္တာပေါင်းစုစိဉ္ယတုတရားယောစာမေတ္တနာစိတ်တေနာတပ္ပပါဏာနုကံပတိပဟဝိသောဘတဝတိပုံညာတရိသကောနရောယောဇနရတရားချိတ်ခင်စေကောဝင်သည့်အကျင့်ကဲ့သို့သောသူတော်စင်ဖြစ်တဲ့ပုဂ္ဂိုလ်တည်းကမေတ္တနာစိတ်တေနာမေတ္တာစိတ်မြအေဒတ်ဖြင့်သတ္တပါဏိလုံးစုံများစွာတတ္တဝါတို့ကိုအနုကံပတိအစဉ်ဆောင်ရှောင်စွာအယအောင်ချီးမြှောက်တတ်ပါ၏တရတိတကုမေတ္တဆောအမြတ်တရားဝပွားများမြင့်တင်သူတော်စင်သဘောရှိပါပေသောသောနရောတရားချေခင်စေကောင်းဝင်သည့်ထိုသူတော်စင်ဖြစ်တဲ့ပုဂ္ဂိုလ်မျိုးသည်အဟောဟိမြတ်ပြတ်လက်တိတလင်ဖြစ်ပေသောပုံဉ္ဇံကောင်းမှုဆောအမြတ်တရားကိုဘတဝတိမေတ္တပေါင်းစုစင်ရတုကြောင့်အောင်စုတို့ကကောင်းစွာမသွေတိုးပွားစေတတ်ပါသည်တတိဗုဒ္ဓမြတ်စွာသာသနာဆိုတာမေတ္တာနှလုံးသားပိုင်ရှင်များရဲ့သံဓမ္မသာနေလို့ရပါတယ်မေတ္တာရှင်များရှိတဲ့နေရာမှာသာသာသနာနေလို့ဖြစ်ပါတယ်ပတ်စံပေါ်လည်းသာသနာနေလို့ဖြစ်တာမဟုတ်ပါဘူးလောကီပညာတွေဆန်းဆန်းတောက်တက်တယ်လည်းပဲသာသနာနေလို့ဖြစ်တာမဟုတ်ပါဘူးတတ္တတရားပညာတရားမေတ္တာတရားအကောင်းနဲ့
စေကောင်းရှိသူစေကောင်းရှိသူတို့တန်တမ္မာသာစေကောင်းရှိသူပုဂ္ဂိုလ်စေကောင်းရှိသူပုဂ္ဂိုလ်ရှိရအရာ၌သာသာသနာအနေ၌ပါလေသာသနာအကြောင်းပြုပြီးတော့ကောင်းဖို့တရားတွေရအောင်ညွှန်ကြရကုသိုလ်ကလည်းမလုပ်ဘဲနေလို့ဖြစ်ကုန်မဖြစ်တာပါဘာလို့လဲဆိုတော့မိမိတို့ရဲ့ဘဝတန်တရားခရင်မှာဖြစ် โอนาติโซเรชอเลเซียคลุกจีก็3ช่องရှိတယ်อวิชชาตนะโซเรจูจีณช่องนี่ก็แล้วไม่หล่นแน่อ่ะเต็นชุบไก่จีหนองท่าเลยไอ้เสียยะทุกข์อปุญโญสงฆ์ก็หลุดพอดีอนาคตภพเดียวก็หลุดพอ မလို့တဲ့ခဲလေတရားဆောင်အားနဲ့အံအားပြ၍တည်ငြိမ်ရင်ကျဲအချမ်းစွာနေနိုင်ဖို့ကောင်းမှုတရားဆိုတာပြုလုပ်အားထုတ်ကြရတယ်ကောင်းမှုပြုလုပ်အားထုတ်နိုင်အောင်လည်းပဲလမ်းညွှန်ပေးတဲ့ဗုဒ္ဓမြတ်စွာသာသနာဆိုတာပေါ်ပေါ်လာရပါတယ်သာသနာသာသနာဟာသူဟာသူတည်တံ့ပြီးတော့နေတာမဟုတ်ပဲခြေမြောက်သူတွေစောင်းရှောက်သူတွေအားပေးသူတွေရှိမှသာသနာကတည်လို့ဖြစ်တာ လောကမှာလူသုံးကုန်ပစ္စည်းများဟာထုတ်လုပ်တဲ့အပိုင်းထိမ့်သိမ့်တဲ့အပိုင်းဖြန့်ဝေတဲ့အပိုင်းအပိုင်းသုံးပိုင်းအဆက်မပြတ်လဲပတ်နေမှစားသုံးတဲ့ပုဂ္ဂိုလ်များအဆက်မပြတ်စားသုံးနိုင်ကြတယ်တခုခုကအဆက်ပြတ်သွားရင်စားသုံးနိုင်စားသုံးတဲ့ပုဂ္ဂိုလ်များစားသုံးခွင့်ဟာလစ်လက်ပြက်လက်ပြီးတော့သွားတတ်ပါတယ်ဒါမျိုးလို့ပေါ့အဖို့တန်ထားတဲ့တရားဆိုတာလေ ထုတ်လုပ်တဲ့အပိုင်းထိမ့်သိမ့်တဲ့အပိုင်းဖြန့်ဝေတဲ့အပိုင်းသုံးပိုင်းလည်းပတ်ရပါတယ်ထုတ်လုပ်တဲ့အပိုင်းကတော့မြတ်စွာဘုရားရဲ့ကိစ္စတာဖြစ်ပါတယ်အဝိဇ္ဇာသာသနာတော်မြတ်ကြီးကိုထုတ်လုပ်ပေးနေတာဗုဒ္ဓကလွဲလို့ပဲသူ့ဘာပေါ်ထုတ်နိုင်စုံမရှိပါဘုဒ္ဓတိဗုဒ္ဓကိစ္စပြီးဆုံးပြီဖြစ်တော့ကြောင့်ပြိဋိဘံစံတော်မူခဲ့ခြင်းဖြစ်ပါတယ်ဒါကြောင့်သာသနာထုတ
ဘုရားတော်ပါသာသနာကိုတောင်းဝန်ယုံကြည်ကြတဲ့သာသနာနဲ့ကိုယ်တကယ်ထိုက်တန်ကြတဲ့ရဟန်းရှင်လိုများရဲ့ဆောင်ရွက်ရမယ်ကိစ္စတာဖြစ်တယ်။ဒါကြောင့်သာသနာပြုသာသနာပြုဆိုတာသာသနာထိန်းသိမ်းရင်းနဲ့သာသနာပြန်ဝေရင်နှစ်ကိစ္စကိုသာသနာပြုလို့ပြောတာ။ သာသနာတော်များကြီးမပြောရအောင်ထိန်းသိမ်းနိုင်တဲ့ထိန်းသိမ်းရေးကိစ္စသာသနာပြန်ပွားတော်အောင်ဖြန့်ဝေရေးကိစ္စဤနှစ်ကိစ္စဆောင်ရွက်ပေးတာကိုသာသနာပြုကိစ္စလို့ခေါ်တယ်။ထိန်းသိမ်းရေးဆိုတာအတ္တတရားပြီးဝါရေးအကျင့်တရားပြီးဆောင်ရေးမိမိအစ္စတတဏ္ဍမှာအတ္တတရားတွေပြီးဝါရမယ်အကျင့်တရားတွေပြီးဆောင်ရမယ်။ အဲ့လိုကိုယ်တိုင်လည်းပဲပြည့်ဝစုံလည်အောင်ဖြစ်ကျင်ကြိုးစားအထောက်တော်အပြင်သာသနာပြုကိစ္စဟာကိုယ့်ဘက်ကပထမဆုံးခိုင်မာအောင်ကြိုးစားကြရပါတယ်။ပြီးတော့မှမိမိတိတ်ခွင့်ရတဲ့ဥစ္စာတွေတခြားသူပုဂ္ဂိုလ်များတိဖို့နော်လာနောက်သားသားစဉ်မြစ်စစ်တွေလည်းပဲအတ္တတရားရကြဖို့ကျင့်ကြံကြိုးကိုအားထုတ်နိုင်ဖို့ဟောတယ်ပြောတယ်ပူဇော်တယ်ရေးသားတယ်ဖြန့်ဝေတယ်သာသနာဖြန့်ဝေရေးကိစ္စကိုဆော
ဒါသနာပြုလို့ခေါ်ပါတယ်တရားဥဒါသနာပြုကိစ္စကိုရှေ့တန်းကဆောင်ရွက်နေကြတဲ့နေရာမှာတတော်မျိုးသူ့ဝနာဘူမိပရိယတ်ဒါသနာဟိတာအတင်းကြီးရလည်းပဲမမမမရှေ့တန်းကနေပြောချိုးချိုးဆာဆာအထုတ်နေတဲ့အတင်းကြီးပါစေရတုခေကိုတောင်ရောက်ရှိရလာခဲ့ပါပြီလောကမှာဗုဒ္ဓရတနာနဲ့ဆက်ဆက်တဲ့ကိစ္စမှာသမျှဟာအထေဝါဆုံးပဲ ဘုရားရဏနဲ့ဆက်ဆက်နေသူတွေဘုရားရဏနဲ့ပတ်သက်တဲ့ဆောင်ရွက်စရာကိစ္စတွေဟူသမျှအထေဝါဆုံးကိစ္စအလှပဆုံးကိစ္စတွေအာအကောင်ဆုံးကိစ္စတွေပါအဲဒီတမမေတ္တာတရားနဲ့ပေါင်းပြီးတော့ဆောင်ရွက်လိုက်ပြန်တော့ပြောစရာလဲကောင်းကြည်လို့စရာလဲကောင်းအားတက်စရာလဲကောင်းဩငါတယောက်စီကောင်းထားလိုက်တာငါတော့ကချမ်းသာမဲ့ပုဂ္ဂိုလ်တွေထောင်နဲ့တောင်းနဲ့တန်းစီလိုပါလားဟဲ့အများကြီးပါလားလို့ စိတ်ထဲမှာလည်းကြည်နူးလို့မဆုံးပေါ့ကုသိုလ်ရရင်တတ်တက်ကလေးဆောင်ရွက်တဲ့အလုပ်မဟုတ်သာသနာအတွက်အကျိုးများတဲ့သာသနာပြုအလုပ်ကြီးဝလုပ်ကြတာ
Mimi diau si kau dalai mesu mimi nama canda me pokuri so ayam me pokuri tau ne tansi lo balalu. Cilai dia kama nyandalap onda jaya cinu jaya ada jaya kau nau kau ne lo mami pemana wo pemane lo mami mu. Aku si dia lo lo jaro kalau dia lo ha aku si mandi dole piaja dapo. Dayo meta dia ne bawisu biro sawe jara meta nalom daha loka ma ala zon nalom dapo. Toda nalom ha loka ma ajida ayo sozo nalom dapo. Toda sura loka loye ajima zon to kwe ave nayo te dong te ang bonglo ma pienong kwe pieta to dapo. Meta sura loka ma ajima zon to swe ajibe.Ya bong miya zwa, tong bong miya zwa, am ya ji su bong ni ra wu tau ma. Ni ni nyu nyu chi chi keng keng piyo piyo shun shun ni ni na ong sui song bi de a ji ma zong to sui a su ra mit ta de ya. Daya a gu a ting kai sa di ma. Tata na ju kai sa di ma, a lu ta na kai sa di ma. Ni ni nyu nyu chi chi keng keng su bong lo nang ya de su ra. A ji ma zong to sui a lu ko su ya de mit ta son a niya.Beta so aja sawe nanjara. Dada sura daloga loye ajima zongto kwe ajiba. Nayao te wotong te ang panglo mapsin nao kwe bide deya. Beta sura loga ye ajima zongto sve ajibe. Ya bong miya zwa tong bong miya zwa miya biare poko prita dwego daoma. Chikken yinwe ang sve sang pinane deya.Beda dia di pada bangsung doi tak kudi to bangsung ya dia. Lumiu bangsung doi tak kudi to bangsung ya dia. Tatawa bangsung doi tak kudi to bangsung ya dia. Beba dami so meda melujene pada misi. Belumiu meso meda guman nedede lumiu ya lumisi. Beda dawa meso meda gumelujene tatawa lumisi. Kutan nama meda dajia dia misi loda.Beda aku matanya lu siam eh, beda aku melu jinu doh mahu bahu, kuku lai mabuah naya doh dunia puan nyari beda aku lo, beda mah ayik kujen jah, aku jen jah deh, beda net demian lu jah deh. Dayang pada alusin biang cita bangsa ya beda alaso, pada alusin biang swa, bangsa ya tak kuli doh bangsa ya ga, I beda deh ya.Lumiu alau shen piang jita bong song ya metta ala zong. Lumiu bong song ne mimya bing kwe piya yun ne nya dole be alau ne nyi nyu nyu chi chi keng keng piang piang shen shen ne bong song ya daya sula ga hati metta daya be. Tadwa alau shen piang jita bong song ya metta ala zong. Tari sang li di ka sa kong long po. Metta wo man nip tete tadwa lu si ma me si be.Tali lai suja pada alam Swin piang jita Pau sawya Meta ala zau Lumyo alam Swin piang jita Pau sawya Meta ala zau Tadwa alamSwin piang jita Pau sawya Meta ala zau Pada alam Swin piang jita Pau sawya Meta ala zau Lumiu alam Swin piang jita Pau sawyaMeta ala zau Tadwa alau Swin piang jita Pau sawya Meta ala zau Dayo mahong hi miya biya lati Dalin pipito pao nyang kao mo sang ah miya dayago Padawa di meta nalau ala zau njau Swin piang jita kao swamadwe Tupwa zita pavitati Kaba ulu di sura
ကဘာဥလူတွေဆိုတာတတန်းစားတဲ့တမျိုးတဲ့ညီညွတ်ညွတ်တပြင်းညီနေခဲ့ကြတာပဲနောက်မှလူမျိုးတွေဘာသာတွေလဲတွေအမျိုးမျိုးကန့်တာကွဲပြားပြီးတော့ပေါင်းတိုင်းနေခတ်ပြီးတော့မေတ္တာနယ်ဟာလည်းတစားတစားကျင်းမြောင်းကျင်းမြောင်းပြီးတော့သွားတာကဘာဥမှာမေတ္တာတပြင်းညီပဲနောက်မှတစားတစားအမျိုးမျိုးကွဲပြီးတော့ပေါင်းတိုင်းနေကျင်းမြောင်းသွားတာအခုဗုဒ္ဓမြတ်စွာသာသနာ့ဝန်ပြီးခိုးပြီးတော့ဗုဒ္ဓရဲ့မေတ္တာတတ်တွေမိမိတို့ရဲ့စိတ်အစဉ်မှာထက်သွင်းပြီးတော့ဆောင်ရွက်လိုက်ကြတော့ဆောင်အားရများကြီးရကြပါစေဗုဒ္ဓသာသနာတည်လောကကိုလည်းအလှဆင်ဖို့တတ္တဝါတွေကိုလည်းအလှဆင်ဖို့ပေါ်လာတာပါအဲ့ဒီအလှဆင်ဖို့ပေါ်လာတဲ့သာသနာဟာလည်းတကဘာလုံးမှမမြန်မာနိုင်ငံမှာပဲအပြည့်အစုံအခိုင်အမာရှိပါတယ်မြန်မာကိုကဘာကတည်ကြတာကသာသနာကြောင့်ပါကဘာမြေပုံကြီးချကြည့်လိုက်ရင်မြန်မာပြည်မြေပုံတေးတေးမနဲ့ရှာယူရတယ်တော်တော်ကဘာကတည်တယ်ဘာလို့တည်လဲဆိုတော့စဉ်းစားပေါ်နေတဲ့နေတဲ့သတ္တအာကြည့်တဲ့ပုဂ္ဂိုလ်ရဲ့မေတ္တာအာကြည့်တဲ့ပုဂ္ဂိုလ်ရဲ့အသိပညာအာကြည့်တဲ့ပုဂ္ဂိုလ်ရဲ့ဖယားရှိခိုးမေတ္တာတွေပို့ပဋ္ဌာန်းနေရပြိတ္တေရအတူအပြည့်တကဘာလုံးမေတ္တာတတ်တယ်လွန့်ချုံပြီးတော့ပေးတာလားကိုယ့်ရဲ့တန့်စင်တဲ့နှလုံးသားစက်ယုံတဲ့ကနေပြီးတော့မေတ္တာဓာတ်တွေပြန့်ဝေပေးထားတာဆိုတော့ကဘာအနှံ့မေတ္တာဓာတ်တွေပြန့်သွားတော့မျက်မှောက်ပြီသူတို့မသိကျင်လို့ဘယ်လိုလုပ်ရလဲမတော့မေတ္တာဓာတ်တွေကတကဘာလုံးပြန့်ထားတာဗုဒ္ဓရတနာကိုအကြောင်းပြုပြီးဗုဒ္ဓရတနာကိုမိခိုးပြီးတော့မရလာတဲ့မေတ္တာဓာတ်ဆိုတာအစွမ်းအမတမ်းမှတမ်းမြတ်တာဆိုတော့အဲ့ဒီမေတ္တာဓာတ်တွေတလောကတကဘာလုံးလွှမ်းခြုံထားတာဖြစ်လို့ကဘာကမြန်မာကိုတည်တယ်ဗုဒ္ဓမြတ်စွာသာသနာကြောင့်ကဘာကြီးလည်းလှပါတယ်လူတွေလည်းပဲလှကြရပါတယ်သာသနာကင်းပျော်သွားရင်ကဘာလည်းအယုဆုံးမှာပေါ့လူသားတွေလည်းအယုဆုံးကုန်မှာပေါ့တတ္တဝါတွေလည်းအယုဆုံးကုန်မှာပေါ့လူတွေရဲ့နောက်ဆုံးထောက်တရားဟာတကယ်တော့တရားသာဖြစ်ပါတယ်တရားကိုမဆူဆောင်းပဲပစ္စည်းဥစ္စာကိုပဲအားကိုးရထင်းနေတဲ့ပုံကိုယ်ကြီးပစ္စည်းဥစ္စာအချင်းစီလို့လက်လွှဲရတဲ့အချင်းကြတော့ဘိုင်းကနေလဲပြီးအယူတစ်ပိုက်ဖြစ်မှာပါရှင်မျိုးတွေကိုပဲအားကိုးစရာလို့ထင်ပြီးတော့အားကိုးစရာတရားမရှာဖွေဖြစ်တဲ့ပုံကိုယ်ကြီးရှင်မျိုးတွေအချင်းစီလို့လက်လွှဲရတဲ့အပိုင်းရောက်ရင်ဘိုင်းကနေဆိုလဲပြီးတော့ဟာကနေဆိုအယူတစ်ပိုက်ဖြစ်ကုန်မှာပါရတုကုန်တင်စတိကိုပဲအခိုင်အမာတွေမှာပြီးတော့တရားကိုမဆုဆောင်ဖြစ်သူများဟာအချင်းစီလိုရာတုကုန်တင်စတိလက်လွှဲရတဲ့အချင်းရောက်ရင်ဟာကနေဆိုဘိုင်းကနေလဲပြီးတော့အယူတစ်ပိုက်နဲ့ဖြစ်တတ်ပါတယ်တရားသာထောက်တရားလို့သိတဲ့ပုဂ္ဂိုလ်များကတော့တရားကိုချုပ်တင်ပြီးတော့စွဆောင်းကြတယ်ပြုလုပ်ကြတယ်အာထုတ်ကြတယ်ဓာလေးလဲလိုက်ဆိုကြဤသာသနာဤသာသနာငြိမ်ချမ်းစွာဤသာသနာကဘာကြီးကိုလှစေတည်မြတ်မနိုင်သာသာသနာခိုင်မာပြည့်စုံသည်ဗုဒ္ဓဝါဒယတ္ထမကြောင့်ကပအလေခုံဤကျွဲခန့်တဲ့မြတ်မပြည့်မေတ္တာနှလုံးအလှဆုံးကြောင့်ရှင်ပြုံးကြည်တာတို့မြန်မာကဘာကပင်မောကြည်သည်ဗုဒ္ဓမြတ်စွာသာသနာကြောင့်ကဘာလဲလှလူလဲလှအေးမြတ်ချမ်းသာသည်နောက်ဆုံးမှာကမြတ်တရားသာထောက်တီးရာလူမှဆွမ်းအပြည့်ဝသည်ဒီသာသနာငြိမ်ချမ်းစွာကဘာကြီးကိုလှစေတည်မြတ်မ၌သာ
Sadhana Kaima Bizondi Buddha Wada Yadama Jau Kapa Ale Kawi Chue Kante Miamabi Meta Nalo Allah Zonjau Swin Pyongjita Do Myanma Kabhaga Bhimo Chidi Buddha Myaswa Sadhana Jau Kabhale La Lule La Imya Chandadi Nau Saumaga Nyatayata Taudiya Luma san abhiwadi Dayao miyama bhimata Tadana kaimara bhajaule Lo jilaya yakulo pariyati atenji Pariyati sadena jiri Dia tenji di sadena jiri yatinao Dwarama bhaudura gaundi Achimare metta dadwe Erhari jau Kabhale ma tadana ne padilo Kongyu piro ni yarama ဒီကညာတာတွေအကြောင်းရောက်လာရင်ပြောတာပဲတရားဟာမြတ်မထွက်ကုန်ပစ္စည်းတဲ့သူတို့တိုင်းပြည်မှာတရားတွေမထွက်ဘူးတဲ့သူတို့စီမှာယုတ်ထုတ်လို့တဲ့ဆက်တွေတာရှိတယ်စိတ်ကောင်းထုတ်တဲ့ဆက်မရှိဘူးယုတ်တန်ဆန်တဲ့ဆက်တွေတော့ရှိတယ်စိတ်တန်ဆန်တဲ့ဆက်မရှိဘူးယုတ်အပူရိအေခံတဲ့ဆက်တွေတော့ရှိတယ်စိတ်အပူအေအေခံတဲ့ဆက်တွေမရှိဘူးဒါကြောင့် ယုတ်ပစ္စည်းတွေကျွဲဝပြီမဲ့ရှိတယ်လို့သာပြောလို့ဖြစ်တယ်ချမ်းသာတယ်လို့ပြောလို့မဖြစ်ရှိတယ်ကျွဲဝတယ်ပေါ်တယ်လို့တော့ပြောလို့တော့ဖြစ်တယ်ချမ်းသာတယ်လို့ပြောလို့မဖြစ်ရှိတို့ကြီးကိုင်းကိုနေရပိုက်ဆိုင်တို့ကြီးဒီကိုင်းပူနေရပစ္စည်းတို့ကြီးဒီကိုင်းကြောက်ရွံ့ထိတ်လန့်တုံးလို့နေရထိုးမဲ့ခုံမဲ့ရိုက်မဲ့နဲ့မဲ့ပြစ်မဲ့ခတ်မဲ့နဲ့ရုပ်ဝတ္ထုတွေတိုးလာတယ
ဆက်ဒီဖြင့်အပူရိတာနောက်ကဝိုင်းဝန်းနေပါလေရှိပေမဲ့တကယ်တမ်းချမ်းသာအောင်နေလို့ဘုရားနိုင်ဘူးတဲ့မြတ်မပြီမှာတော့စေကောင်းထုတ်လုပ်တဲ့ဆက်ကြီးစိတ်တန့်စင်တဲ့ဆက်ကြီးစိတ်အပူကိုအေးခမ်းတဲ့ဆက်ကြီးဘုရားသာသနာဆက်ကြီးဟာရှိတော့ချမ်းသာအောင်နေတတ်ကြတာဘောတဲ့ပဲအာယုန်တွေပဲတွေ့တွေ့တွေ့တဲ့မြတ်အာယုန်နဲ့အစဉ်ပြေအောင်တည်နေရင်ကျင့်အေးချမ်းပျော်ရွှင်စွာနေတတ်က
ပုဂ္ဂိုလ်များတာဖြစ်ပါတယ်လူတွေကတော့ပြောလိုက်တာပေါ့ပစ္စည်းရှိရင်ချမ်းသာတယ်ပိုက်ဆံပေါ်ရင်ချမ်းသာတယ်အားပဲသူကပိုက်ဆံအယံချမ်းသာတာဘယ်သူကပစ္စည်းအယံချမ်းသာတာသူတို့ကချမ်းသာတာတော့ရိုးရိုးမပြောဘူးအယံလေးရထည့်သည်တကယ်ပဲသူတို့ပြောတာအယံကိုချမ်းသာနေကြတယ်တကယ်တော့လူချမ်းသာရဲ့အနှစ်ချုပ်ဟာစိတ်တန်ရှင်းစင်ကြယ်မှုတာပဒါနာပါ စိတ်တန်ရှင်းစင်ကြယ်မှုမရှိရင်သူတို့ပြောတဲ့အတိုင်းအယံချမ်းသာကြီးတွေပါပြုံနေရမှချက်ချင်းမဲ့ရမယ်ပျော်နေရမှချက်ချင်းချုံချငိုရမယ်ချမ်းသာနေရမှချက်ချင်းအယုတပိုင်းဖြစ်သွားစေနိုင်တယ်ဒါအယံကြီးတွေပဲကိုဒါကြောင့်အယံချမ်းသာတာတကယ်တည်ငြိမ်ရင့်ကျေးအေးချမ်းသောချမ်းသာများမဖြစ်နိုင်ဘူး ဒါရောက်လူချမ်းသာရဲ့အနှစ်ချုပ်ဒီစိတ်တန်ရှင်းစင်ကြယ်မှုတာပဌာနစိတ်တန်ရှင်းစင်ကြယ်ဖို့ကလည်းမိမိတို့မှာစိတ်ကောင်းထုတ်တဲ့စัจကြီးစိတ်တန်ရှင်းတဲ့စัจကြီးစိတ်အပူအေးခမ်းတဲ့စัจကြီးအိမ်ဥက္ကံစက်ကတဲပြီးပြီကြောင်းဥက္ကံအိမ်ဥက္ကံမှာစัจကြီးကတဲပြီးပြီဘုဒ္ဓသာသနာကြောင့်စัจကြီးရမှန်သိရတာပါဒါရောက်လူချမ်းသာလူချင်းရင်စိတ်တန်ရှင်းစင်ကြောင်းနေတဲ့စိတ်တန်ရှင်းတ
ပြေနိုင်ပါတယ်။
ထာယရေကိုမေတ္တာတရားနဲ့ပေါင်းစုပြီးတော့နေကြတာမေတ္တာတရားနဲ့ပေါင်းစုနေကြလို့လည်းပဲပြောစီရာကောင်းပြီးတော့အဲ့လိုနေကြတာပေါ့တဲ့မြို့ပါသာသနာတဲ့ဥဒေချက်ရှိရမယ်ခံယူချက်ရှိရမယ်နေ့စီကံရှိရမယ်အများအပေါ်တစ္ဆာရှိရမယ်တော့ခွဲဝေသုံးချမှုရှိရမယ်အနေနာခံမှုရှိရမယ်ဆုံးလို့မှုရှိရမယ် လေးစဉ်းစားနိုင်ခြင်းချင်းချင်းချင်းတွဲတွဲချက်ဆန်းစင်ဝေဖန်နိုင်တော့အတိပညာတရားရှိရမယ်မေတ္တာရှင်များရဲ့လမ်းစဉ်၄ချက်အဲ့ဒီလမ်းစဉ်၄ချက်နဲ့ပေါင်းစုထားတဲ့အသင်အဖွဲအဖွဲအစီမိသားစုနိုင်ရင်ပျော်ရွှင်ချမ်းမြေ့တဲ့ဆောင်းအားကိုရကြတာကြည်ပါပဲလူရလူဖြစ်လာလို့ရှိရင်လူဘဝရလက်၃ခုဆိုတာရအောင်ယူဖြစ်လို့ယူဖြစ်ဖို့လိုလိမ့်မယ် လူဘဝရလက်၃ခုဆိုတာတိက္ကပိစ္ဆုပ္ပံမှာလည်းပဲပဲအာယုန်တွေပဲတွေ့တွေ့တွေ့တရားအာယုန်နဲ့အရှင်ပြအောင်တိဉ္ဉေယံကျေအေချံပျော်ရွှင်စွာနေတတ်ရမယ်လူဘဝမှာကိုဝေစုကသုံးမျိုးရှိတာအပျော်ဝေစုတဲ့အပူဝေစုတဲ့အငေးဝေစုလို့ဝေစုကသုံးမျိုးရှိတာအပျော်ဝေစုကလည်းနှစ်ပိုင်းရှိလာပြန်တယ်အတုရယ် အစီရဲ့လို့နှမျိုးရှိတယ်။အပျော်အတုဆိုတာလောကအာယုန်တွေထဲမှာလောဘအပူအဆိုင်ငွေတွေနဲ့ပျော်ကြတာတွေကအဲ့ဒါအပျော်အတုတွေ။သူတို့အပျော်ထဲမှာလောဘအပူအဆိုင်ငွေပါတဲ့နောက်ကပြန်ရုပ်သိမ်းသွားမဲ့ချင်းချောက်မှုအမျက်ရှိတဲ့အချင်းမွေပြောင်းလဲဖောက်ပြန်သွားနိုင်တယ်ပြောရမှာချက်ချင်းမဲ့သွားနိုင်တယ်ပြောရမှာချက်ချင်းချုံးချမှုစေနိုင်တယ် ချင်းအယုတ်တပိုင်းဖြစ်သွားခြင်းနိုင်တဲ့အဲ့လိုပြောင်းလဲဖောက်ပြန်သွားခြင်းနိုင်တဲ့အပျော်မျိုးအဲ့ဒါကိုအပျော်အတုလို့ခေါ်တယ်ဘဝကပေးထားသောဝေစုပင်ဖြစ်တော်လဲတကယ်တမ်းအာမကိုရပါအပျော်အစစ်ဆိုတဲ့ကယခုလိုတဏ္ဍာတိရလို့ပြောကြရတာတွေယခုလိုတိလကျင့်သုံးလို့ပြောကြရတာတွေယခုလိုသမာဓိတရားစွန်းအားကိုရအောင်ယူနိုင်လို့ပြောကြရတာတွေ ဝိပဿနာအတိတ်ရအောင်ယူနိုင်လို့ပြောကြရတာတွေတတ္တာပိတိနဲ့ပြောကြတာလောဘအပူအဆိုင်ဝင်ကလည်းမပါနှုတ်ကပြန်ယုတ်သိမ်းသွားမဲ့ချင်းချောင်းမှုကလည်းလောကမရှိပြောင်းလဲဖောက်ပြန်သွားမှာလဲပါမှပူစရာမလိုအဲ့လိုဓမ္မစွန်းအပြင်ပြောနိုင်ကြတာကိုတော့အပျော်အစ်စ်နဲ့ပြောနိုင်တယ်လို့ခေါ်တယ် အဲ့ဒီအပျော်အစ်စ်နဲ့ပြောနိုင်မှလူဘဝဝေစုကိုရတူးလို့ခေါ်ပါတယ်ဒုတိယဝေစုကအပူဝေစုအပူဝေစုဆိုတာမိမိတဏ္ဍာမကလကိလေသာအပူတွေကတရားစွန်အားနဲ့ခွာပေးတာမဟုတ်တော့ဂိတ်နေကြအပြင်ကအာယုံမျိုးစုံတွေလည်းထောင်းထုတ်နှိမ့်ဆက်ဟိုဟက်ပူဟက်ဆိုပြီးတော့အတင်းရိုက်နဲ့နှိမ့်ဆက် အာယုံမျိုးစုံနဲ့ထောင်းထုတ်နှိမ့်စက်တော့မိမိကိလေသာအပူဓာတ်တွေနဲ့တွဲမိတော့တာပေါ့ဟိုကမိစာတွေထည့်ပေးတရားမိစီတရားရှိတော့မိလောက်တောက်လောင်နေကြတာအပူဝေးတယ်တရားအပူဝေစုဆိုတာလောကအာယုံနဲ့ထောင်းထုတ်နှိမ့်စက်လို့ကိလေသာမိတွေထောင်းကလေးထောင်းကလေးထထထောက်တာပဲအဲ့ဒါအပူဝေစုပေးတာကတော့အပူဝေစုပုံစံနဲ့ပေးတယ်တော်တော်ကူကလိမ်မှာကျွန့်ကျင်ရမယ်အေးပုံစံနဲ့ပြောင်းရို ပါလေတော့ခုနကတွေ့ထားပြီလေစိတ်အပူကိုအေးအေးခံနဲ့စက်ကြီးတွေ့ပြီးစိတ်ကောင်းထုတ်လုပ်တဲ့စက်ကြီးတွေ့ပြီးစိတ်တန့်စင်တဲ့စက်ကြီးတွေ့ပြီးပြီယခုသာသနာချင်းမြောင်နေကြတာအဲ့ဒီစက်ကြီးမကွယ်စေခြင်းလို့အဲ့ဒီစက်ကြီးစစ်မှန်တိကျပြဝခိုင်မာစေခြင်းလို့ချင်းမြောင်နေကြတာပဲတရားသူကအပူဝေစုအနေနဲ့ပြေးပေမဲ့ကိုကအေးအေးဝေစုပြောင်းယူတတ်ရမယ် ကိလေသာဆိုတာဘုန်းကြီးတန်တဲ့ကိလေသာဖြစ်ဘုန်းကြီးလည်းလောင်းတာပဲဒီလားရှင်နေတန်တဲ့ကိလေသာဖြစ်ဒီလားရှင်နေလည်းလောင်းမှာပဲဘုရားဘာသာတွေတန်တဲ့ကိလေသာဖြစ်ဘုရားဘာသာလည်းလောင်းမှာပဲဘုရားဘာသာမဟုတ်တဲ့ပုဂ္ဂိုလ်တွေတန်တဲ့ကိလေသာဖြစ်ဘုရားဘာသာမဟုတ်တဲ့လူတွေလည်းလောင်းမှာပဲကိလေသာကဘယ်သူကိုမှမျက်နှာမလိုက်ဘူးဖြစ်လာရင်တော့လောင်းမှာကြီးပဲသူရဲ့အလောက်ကကိုပူလောင်အောင
Sari Dema Kilida Soda Say Yadoka Aputi Sawi Apwe. Badawari Pubo Seyabo Mobo
อปุเสยมัตตะเมปอลาอ๋อพอทุฏฐิสุฏฐะอภเวกะกิเลสตาอตวินเยมุกะตัณหาสิละโลภะดาอย่างกิเลสตาเสบะตมโหอเจทังหายาขอสุยะละกิเลสตาริยาเสยะทุกขะอปุฏฐิสาวยะอภเวเวอเวสาสุยะโมหะวะเสยะทุกขะติสาวยะอภเวเตมะองคตะจิตัณหาสุเรโลภะวะเสยะทุกขะอปุฏฐิสาวยะอภเวเตมะอตวินเยมุโพ ตรุอะลောင်းแม้เลยตรุอะลูกก็ปู่ลองอ๋องชุบแห่พอตรุอะลูกเป้ดาอย่างกิเลสตาผิดลายแล้วหลောင်းจักมาจีเป้ดาใบแม้ไหงบ่งกวาเด้หลောင်းน่ะรออตุรุเป้ตลอดไหงบ่งมากวาตัวเด้โพธิญาณสาธารณะเนี่ยไม่ตรุเด้ปกโกฤตทุกข์อปุทับปอกชาโลมาตรุจักบ่าโพธิญาณสาธารณะเนี่ยตรุจုံนี่เด้ปกโกฤจักรอโลกะมาทุกข์อปุทับปอกยะโลตะบอกแท้ตาสิเด้โลติเนจักบ่า ทุกข์ทั่วปอกที่มีสิมาปฏิปราคขอสุยะได้ทุกข์ต้องมาแม้กันล้างจองตะบอกแท้ตาสิเด้อปุทั่วปอกเยโลตะโลกะลงมาที่ตะบอกแท้ตาสิเด้อทุกข์ทั่วปอกสิตุฤจะเรายิงบงกะสะเน่มาแม้บ่ทุกข์ทั่วปอกกูมาติเด้ปกโกเด้ยิงบงกะสะเน่มามาบ่ฮู้บ่ดาอย่างสิญญะเด้สิทธิ์สุขเด้สิทธิ์ปูเด้สุเด้ อปุเวสุติปอลาจะได้คามาฮอทุกข์ทั่วปอกไม่ติได้ปกโกนี่ก็บ่รู้จักมั้ยเลยปูหลองลงสึกก็ไม่ไต่ไปเลยอวิสสาตัณหาเนี่ยไม่ไต่ตาลอลอเสปูราได้ตัตตามะล่ะลุลอลอเสญิณเนราได้ตัตตามะล่ะลุลอลอเสสุถ้วยนี่ได้ตัตตาตั้วมะล่ะลุอวิสสาตัณหาเนี่ยใส่ไม่ไต่ตาอวิสสาเนี่ยตัณหาทั่วปอกมาบ่ฮู้เว้ยคุณน่ะก็เปล่าแต่ตันตยาโจจิ 他的那个，谁也都看阿布的少爷阿婆嘛，都是话，我跟他呢，专业目呗，都是来这谁，俺都是抓药。阿婆我没罗进来，阿婆多嘞，阿叔我没罗进来，婆少嘞，阿尼哥没罗进来，婆尼来拉嘛呗，都是来这阿来抓药啵。他要都看这婆没对的，婆哥的没对的，婆哥的，婆的咱那那对中国没有的，婆哥的。 สิ่งนี้ได้สิ่งสุดได้สิ่งเดียวได้สิ่งผู้ใดสวยจีบอ่ะยัดเดือดตั้งใจสิ่งกูไม่ได้ท่าแต่ชั่วเป็นสุดได้ไปจากมีอาชีพเว็บแล้วเป็นสุดจ้าสิ่งกูไม่ได้จ้าละแต่ชั่วสิ่งด้วยตั้งใจแต่ชั่วเกี่ยวกับเรื่องเนี่ยได้เงินจีบอ่ะเด็กคงช้าจ้าเลยนั่งยาจ้าแต่หน้าบ้านเราทำอยู่บ่ปอนิสโอเว้ยได้เงินจีบอ่ะเด็กคงช้าเฮ้ยเดี๋ยวเราสุดเดือดลูกเราก็งามมันนี่ได้ก็มาเลย ก็ยังกระนั้นเนี่ยเทียโลอวิสสาตนาและเทียยอดอปุสโยบ่เสียดุกข์อปุติสาวยอภัยอุกตาจีพิเตอวิสสาเสียดุกข์อปุติสาวยอภัยอจุสังอตวินมุจีพิเตตัณหาสุเรโลภะและเทโกสิกขออัลลัพพิโสรลองยงจ้วงยงแม่สิรดาบ่เสียดุกข์ไปลั้นซ้องเลยมะโตพุทธะสาธนาเนี่ยด้วยเดปกโกฤจะรอจิโลไม่หลบบ่กูก็ยังกระนั้นไปรอมาไม่หลบ พุทโธสิ้นสุดแล้วกิเลสตาลองน้อลองมาบ่ตลอดทิ้งชุบในเนสอนอาชีเดตาดนาเนี่ยเปิดทาดูว่าทิ้งชุบในเนสอนอาชีเดปามานาอาภิเลทิ้งชุบในเนกาลาอาภิเลทิ้งชุบในเนอ๋อมาสิติปุราจิได้เองอุคัมมาสิอปูเอเอขันเนสัจจิเดทาบิบิเลปูจินเนตาปูเนเองอุคัมมาสิบาเดเบสิมาเลเองอุคัมมาพยาชีตัว ตติวริยะเนี่ยด้วยตัวสิกขาลีโกตมารีพอทุกพระองค์ก็ปอมยาชินเมตตาปูชินตัวเลวนเลสุสัยปิรตมารีทูทองยินสาธิเพียงแบบเพียงนิดเดียวสุดแต่ปูได้สิกขาตติปัญญาเนี่ยใส่มัดแต่นี้เนี่ยแบบเพียงอายุอสาธุได้นี้เนี่ยแบบเพียงปูลองสุดเพียงสิกขาตติปัญญาเนี่ยชุบมัดแต่นี้เนี่ยแบบเพียงเชิญเลยตัวอ๋อสุดแต่สิเชิญตัว ผู้ใดสิ่งเส้นเจตัวเดนั่งอะไรมามีมีอะไรลงนี่อะไรมันสุดหันจ้าตัวเดไปสั่งไปยาดาวเสียเลยไม่รู้ไปสั่งยาจีอากงขามีอยู่อายุอมุขี่เอาไปสูนี่เสียเลยไม่รู้ทบกันเลยตีดเลยเส้นลูกเส้นอะไรก็อับปูก็ต้องเจือดเต็มเลยตีเดอ๋อไม่งั้นก็ต้องอับไปรู้ด่างาดีดูเดียร์ลงลูกที่ได้ไม่เจือดจีดกว่า สิ่งที่เอาเลือดได้อายุก็ดำมาเจือดเต็มตัวเลย
ไม่ว่าปู่เอาไว้ช่วยเอาเงี้ยเอาลูกพ่อยาลูกต่างอาพยายามที่เอาลูกเสกุมยันเต็มที่ตาอาว่าเดียวกูเลยอุ้งกันที่ตาไม่ชิดูจีดเว้ยอาเก้าเนี่ยเพี้ยนจีบีรอเพราะว่าเวสุเลวุเลยมาปั้นได้สายอยู่ได้เด็ดแต่ตอนนี้เดี๋ยวเดี๋ยวปู่ว่าอาเก้าเนี่ยจีได้เด็ดดูยันที่เนี่ยจีบอกดูยันที่เนี่ยเด็กอาจีสูดีจีเป็นมาเกิดได้เลยสูดาเว้ยตัวต่อไปตัวมาปีมาเบี้ยวจับบ่าว อาเมียนได้สู้ได้ข้อยจีนเราเดี๋ยวเลยเส้นนั้นอายาตาเลยปีตรงเลยสาสียาอภิปาลาเวอาเดี๋ยวมาเก้าหน้าปามันตีดอกอภิวัตสู้กับดูมาอภิมาเบียวบาบุตามยุโรปพอเราเมื่อจัดตาเลยเนี่ยด้วยเจ้าเนี่ยปกุฏิเพราะว่าเวสุโกอยู่ได้ปกุฏิยามีเราอาเก้าเนี่ยปกุฏิกูโกเสียงเอาเสียงเอาเสียงปูเอาเราเลยเดาอายุเนี่ยว่าอภิมาเบียวบุ อ๋ออันนี้ได้สู้ได้แต่ที่เป็นยังเนี่ยคนละเด็กก็มาตีละสมารีวิปัสสนาสอนอะไรยาอ๋ออยู่ในตาเบ้ในบางยาวจังเดียก็เนี่ยสอนอะไรยาอ๋ออยู่รูปเช็ดตาเบ้น่าจะยาได้สู้ได้แต่ที่เป็นยังเนี่ยคนไปดูจีเลียนเนาะในบางยาวจังเดียก็มีแต่เดียอายาตาเรียคนอยู่รูปยาตาเบ้ลูกยังมีเรื่องเล็กๆบีรออ่ะสู้กูอ่ะก้าวเนี่ยพี่อยู่ได้ดอก ภาวะเวสุกะอปุเยโลเปรย์ไล่ต่อเลยกูว่าไอ้ปงสานเนี่ยเปียวอยู่ได้เด้กูก็ปูเอาเนี่ยเอาโชคเอาลูกเดาอุตส่าห์กูต้องปูไปดูเจสุเต็มที่ได้เด้ได้ยังอปุเวสุกะไอ้ปงสานเนี่ยเปียวยามเนี่ยรูปว่าสุดาเส้นจะพอลาลงกันแล้วงูไปดูลาเกล้ามือบ้าลงกันงูไปมาไม่เกิดจ้า อาเบียนพี่เจ้าเรียนรู้เลยกูเป็นส่วนอาเมื่อไรพวกกูเรียนงูพี่รอดยังยังอยากเป็นเลยโอ้แม่มาเบียนที่เรียนเลยกูเป็นส่วนอาเรื่องเรียนเลยพวกกูเรียนงูพี่รอดนี่จะอยากเป็นเลยโอ้แม่สิเทวังโง่ไรปัจจักรทองโง่ไรที่เราลาดูว่าเรียนงูอาเบียนเรียนงูมาเบียนที่เขาเรียนงูสิเราลูกว่าป้ามาโก้เดินสิรอดแต่ตอนนั้นลูกว่าเดินสิเสียงอาพี่เป็นเนี่ยเนี่ยเอาละ เวสุปีเดลันเซนจีบ่าแต่ยังอปูโกเอเอพี่เดาไม่อยู่ยามเนี่ยแต่เดียเวสุว่าอังเวเวสุปะมาราสุเรเปรียบมุเปรียบมุอาจิโรมหาด้วยเวมุกามยาอังเวเวสุเดตีมยานี่ถ้าเดียมีสิ่งจีเดียวจะเช่าแล้วก็เล่าถ้าก็จะเช่าสิ่งก็ด้วยนี่เดียวจะเช่าแต่เช่าสุดาอายุเนี่ยเปลี่ยนเลยมุมยาดาเปลี่ยนดาบ่ แต่ว่าเดี๋ยวอังเงี้ยลองไปดูเต็มมาเช็คความบุญเนี่ยยี่ปีจ้าเลยแต่ถ้าเดี๋ยวอังเงี้ยเรียนรู้เนี่ยจบไปดูมาอังเงี้ยเรียนเนี่ยจบไปดูมาจะโชว์ตั้งเงี้ยเปลี่ยนตัวจ้าได้อังเงี้ยวิสุทธิ์เต็มยาตัวเลยพอตอนนี้จะตั้งแต่เนี่ยจบไปดูมาปกุฏิจ้าด้วยอันนี้อังเงี้ยสิกรีกตัดที่เปลี่ยนยาเนี่ยสวยสวยอยู่เฮ้สิกรีกเงี้ยละจีละไม่ไปดามาโมโหเป็นเราต้องเงี้ยมละกว่า เมื่อใดสามมาโมโหเป็นเราต้องเงี้ยมละกว่าพยายามสิเด้อพยายามสิเด้อละกว่าลาหอดีมาพยายามอายุนี่เนี่ยเฮ็ดอะไรปุ๋ยอังเว้ยตอนนั้นกงลีอยู่แล้วอังเว้ยแต่ขนาดยังเสือเหลืองเว้ยอาศัยสิเด็กเงี้ยได้เสกเลยไม่ได้เสกเลยก็เดี๋ยวอายุผมมาสวยสวยอยู่เลยเด็กข้าเจ้าอังเว้ยวิจูการนี่พี่ด้วยเส้นมันเนี่ยเดี๋ยววิจูอันเดียวผมพี่ด้วยอยู่ไหนเนี่ยเพราะว่าก็เป็นรูปแบบอปุ๋ยอังเว้ย ไปต่อเลยตาธนาสังอาเจ้าเลยมาปั้นได้จนเจนตุนยาฮะสังอาโกเลยมาปั้นได้สวายอยู่ในนี้เลยแต่ยังรู้ว่ายาเลยมาปัตมายาเลยก็เอโซบามาเลยไปอายุนี้ไปด้วยเดี๋ยวนี้อายุนี้เช่นเดียวกันยังยังเจี๊ยฉันเดียวชวนสวานนี่ได้ยังไหมแต่ยังก็ไปสุบันเลยฉันดาบุอามาคันเลยอามาก็เราไปสุบันหาเยจีสุบัน มันจะพิจารณาบุอากูพิจารณาบุโบเอเยจีเดนับว่าพิจารณาบุอากูพิจารณาบุโบเอเยจีเดเป็นสุบานะมีนูบาเป็นสุบานะลิซาบาเป็นสุบานะจัมบูทาบาเป็นสุบานะงาเลเดเด็กคุกคุโรจังเกียมเฮสูเดตัดดาวุริยาทัดเนลเต็งทาบากุเลเดเด็กคุกคุโรอันยังจังเกียมอันนี้จะวิปัสสนาดีดีโรจังยามาบ่แต่พี่พี่พี่เรื่องนี้ผมเลยดิเสียบาจูกิดได้เลยพิจารณา ลบาลิพิเศษโอ้เอร่าลบาเป็นโอ้ลบาพิมพ์มันตีตัวเองเอร่าเดียร์ลูกคนเองกูพิมพ์มันไม่ตีเองนะเดียร์มาหูตา
ว่าดอดาเรียนเนี่ยบาบีก็ดอดาเพียงมันดีเอร่าเดียร์โลกเขาเลยกูบาบีแม่ไม่ดีเอร่าเดียร์โลกเขาเลยกูจังกูกูดีเลยส่วนเดียร์โลกเขาเลยที่เดียร์ท่านนี่ที่เดียร์เลยเดียร์เปียวเปียวมีดอดาจ้าบงเลยเดียร์จีเดียร์โลกเชื่อว่าดอดาที่เดียร์บาจันเนี่ยเอลูยูเดียร์โลกเชี่ยที่สองอาริกาเป็นสาวบ้านเนี่ยฉันตาเอาสามเว็บเป็นเนี่ยแต่ยังเป็นสาวบ้านเนี่ยฉันตาเอาเนี่ยดับเบิลเอเยจีเดียร์ไปสัมปองอยู่ในเล่มฉันตาเป็นเสี้ยชิอ
ကောင်းတဲ့စိတ်ကသူ့ဟာသူအလိုလျောက်ကောင်းတာမဟုတ်ဘူးစိတ်ကောင်းထုတ်လုပ်တဲ့စက်တဲ့ထဲမှာကောင်းမှာဖယားအယုံတရားအယုံကုသိုလ်အယုံလေးနဲ့ပွားထုံပေးမှတာမကောင်းတဲ့စိတ်တွေတန့်စင်ပြီးတော့စိတ်ကောင်းနေပေါ်လာရတာဒါကြောင့်ဘုရားရှိခိုးကြတာတွေဘုရားအယုံပြကြတာတွေတရဏဂုံတိတရဏဂုံတိလာဆောက်တည်ကြတာတွေမေတ္တာပို့ကြတာတွေခန္ဓာမှာညာဆိုင်ဝိပဿနာပွားကြတယ်ဆိုတာစိတ်ကောင်းထုတ်လုပ်
ลงเลยเลยสิกลีโกตันเซนเปจาราเสจอเสาะพ่อปวดใจเปจาราปูลาวเนี่ยเลยสิกลีโกเอ๊ะขันจาราเอลโลโซเลยนั่นส่งอาญาเอาในมาบ่ยามเนี่ยลงเลยเลยก้าวตัวเลยไหมเดี๋ยวลงเอ็งวยาท่าลาลาเนี่ยสิกลีโกตันเซนลุลลาลาซัสซาลาลาซันซันเตตเตจวาจวาตันตันเซนเซนเลยอ่ะไอ้คนนี้เนี่ยอยู่บนเลยเลยก็ขัดสัมบะ สิ่งกันเนี่ยใส่กันเนี่ยสิ่งกันเนี่ยใส่กันเนี่ยสิกลีฮะกูไปลุดลุ่ยสวยลุยยานี่อะไรอ้าวเสียด้วยเลยนะแต่ที่เอซีเซนเนี่ยอายุยูนิฟอร์มเลยอะไรอเมริกามาอายาเสียด้วยอะไรนะไอ้ที่เขามาเนี่ยจะลุดได้ฮะมาอะไรลุ่มมันเนี่ยเดียร์ลุ่มเล็ดเทมากันถ้าได้กองกูโดดเท้ากองลุ่มเพี้ยตัวเลย ตาดน่ะมีลมปาดว่าอย่างตาดน่ะยารนาเขาชินเนี่ยเล่นโยโต้ยาเยารนาจีเบตัดดีเดียเชิงดีเลยจ้าเลยยันตัดดาวรียาเล่นดังเลยกลางเลยยันป้ามาโซเดียเราจีเบโตเราเดียเราเดียเราไม่เล่าอาบุสระตุมามีสีรัวโตเราเดียเราเล่ากุดอมเราอาบุสระมีสีรัวโซจาวาโตทำไมเช่นเลยเอ็งจะมาเดียกูเดียวยากาสวาเปียวเดียสุบาร์มาบลูอามีโบจังเทนิบายาจังเดียกูเนี่ยอัตโนนิโรบาลา ยังคุณรู้เดียวมันน่าบูดีเลยปกุฎีเดียวอดีตมีสิทธิ์บูดีปกุฎีจารุตุกบจังลองเลือดเทนเลยแม่ตุกบเจียบูดีเลือดเทนเลยแม่ตุกบนกเตลือดเทนเลยแม่แผ่นเนี่ยมีผู้ชมได้ทำเงินเสียดานเนี่ยในบางอย่างจังเดียวกองบาสเซลูเล่ที่รู้ชิมาบ่ตอนนั้นมีลมอากาศเนี่ยปกุฎีจารุสังไลท์ธรรมะคนลงจบไป ทำไมโอเดมาดานะอภิปาเรมิตาจวัจเจนจวีระเทเกปโยจิอาลูเวจิบาลาทำไมโอเดมาดีละอภิปาเรอุมาตอมาดีละสาวนายเมสุระเอตัยดีละอัตวเดลปาเรวยาเวซาเลดีละเวตัดดินเอวิยาจวนมีเยนตมารีดีเลปาเรมิตาเลปวาปิโรมาเชลเลปยานอตมารีดีปาเรวิบัตนาเกลเลมายูดายันตาบ ยูได้ยินดังสิโลติดใจใจเสียงเนี่ยติดใจสังเลยเห็นดีเห็นเวกลีดีเย็นตัวบุญเนี่ยเจ็ดตัวบุญเนี่ยเปียงตัวบุญเนี่ยแต่ดินยันเนี่ยได้ใส่จีซะติดใจใจเสียงก็เลยเดียวเปียงเปียงโลติเสียไอ้คนเลยเดียวเลยเดียวเปียงเปียงโลเราเปียงเลยจีมีสีดอกบุกงตัวบีเราเปียงเลยจีมีสีดอกบุกงตัวบีแต่เดียวเปียงเนี่ยจ้าเลย ที่เราเชื่อเชื่อเปลี่ยนเนี่ยวิปัสสนาเราดังสิโลพยายามเลือกการเดรีกับเอเชียมารุมีผู้ชมได้เชื่อเปลี่ยนเนี่ยวิปัสสนาบ่อันนั้นก็ที่เดือดสุดละเอ็ดอ่ะบ่รูปว่าอันนี้ก็ยากอยู่แต่ถ้าสิ่งเอเชียลูกชายดาวยากอยู่แต่ถ้าแต่ยังแต่ยังมีลมเก่าเนี่ยปกุฮะเล่นโยโต้ยายารันนาจีเบ เสียงเนี่ยปกุฎียาโกฎีเป็นเดียวกับตัวเปลี่ยวเรศวาโรอามาบลูกบลูกาเสียงเดียมันนี่บ่ยาวจังเดียกงนี่อัตโนนิโรบาลาเดียมันนับบุตรเดียปกุฎีเดียอดีเมชีเดียปกุฎีเดียเนี่ยคนเสียมันมีเดียปกุฎีจารุตุกบจังลองเนื้อเทนเลยแม่ตุกบนักเดือดเทนเลยแม่
เสียงนั้นในบางอย่างจังเดียกองภาษาลู่เล่เฮ้ลู่ตุ่ดีลู่เว็บเปียวบาลเลยเดียกวนเสียงมีนี่เลยปกโกรเดียอดีตสิ่งนี่เลยปกโกรเดียนับบุเรปกโกรเสียงนั้นในบางอย่างจังกวนลงจุดใส่หน้าบ่ยังกบิสิเดมาเลยด่านนั่นเรียบีเทลู่ยาเรียงลู่ยาเรียบิสิเดมาเลยด่านนั่นเรียบีเทลู่ยาเรีย ทีละทีอภิเทโลยาเดตมารีเดอภิเทโลยาเดวิปัสสนากันเลยจังสีโลเทโลยาเดถ้าจะตัดนั่นเนี่ยด้วยเดือดหรือเปล่าเป็นหาเป็นเลยโทโทยารนาจีเบกินยาชิงดีอะไรอเมตังกาวเนี่ยทำไมเช็ดทำไมอุทัยอากุศยากุตุบลาอุทัยนั่นเดียวนั่งกันดาวันทันเนี่ยตีลงกันเดมาตีละตมารีวิปัสสนาบลาอุทัยโลยาเดียวงาอคุลนั่นตัวนี้เด เปล่าเนี่ยเปล่าเนี่ยเปล่าเนี่ยอะไรเดี๋ยวมาตีละตมารีวิปัสสนาเปล่าเทโลเชนนั่นเด้อมาอากูทำไมสั่นนี่เลยอะไรเดี๋ยวมาตีละตมารีวิปัสสนาเปล่าเทโลเชนเด้อยามยังลงกองเนี่ยปกุจ่ายเสียหรอมาอาเดโลเดียอารมณ์ลอยยาดูมาสีกูไม่สีดอกมาอาเดอารมณ์มันทำยังเดียอารมณ์เลทเทกันทาระกองกูโตทุกตาตาไหนจีจูว่าเอ้าที่อายาเสียกาวนา อเมริกันเนี่ยว่าชีวิตเก่าถ้าเอ็ดอ่ะบ่ตุ้มยาดีอ่ะไม่ปงเทปใช่ไหมไม่เป็นกูจะดูชีวิตเราจริงๆเก่าไม่เอาซะเลยตาดนาไม่ลงบ่ได้ยังตาดนาพูดดันเองสบิดอ่ะดูเราไม่เปลี่ยนดีตาดนาอีดาเดินจีจีเท้าตาดนาชิมยาตาดนาอาเบจูซาบิโรอาทงเนจาระทวารออกมาบ่ดูเราบ้างเดียร์เลยเว้กูจะเลิกกูดูเรียตาดนาดูเรียจูมยาอ๋อสามเวียดีกว่าเนจาระบ้า ถ้าอย่างนั้นเนี่ยดูเรื่องปกติพิสูจน์ปัญญาชั้นตาเอาในทางดัดเดมาอาเดียวเดียอารมณ์เราอยากได้บุตรมาไม่ใช่บุไปสูบปัญญาจำบูตาลิจามยานุนีเร่และเดมาตะคุกุจังเอาโนอเมียดดีนิสักกันทาร์เร่ทุกเดียรูปวายาเล็กก็มีมีมาชินเรื่องกูอันยาอาบิสิอาบิเช่มีมีตุลบาลกัตตาดนาสวรรค์ในอาเบมาตาดาบิญญาเมตตาอาบิเช่ แล้วก็เดินเดินเทวะกันยาเจ็ดเดียสิเอาอัลลัดดันซาเซนไปในยามเมฆเขาจูบอยู่เพราะว่ามัดใจใส่ถุนในยามเมฆนามเมฆเขาจันเยียามเมฆอะไรรูปวายะดุติยายาเล่เอลโลจะยกุสัญญาดุเอาสู้ตัวจีบิโลในยาเดสวะดุบัวดุติยายาเล่กันละดุฮาดุยาเนบิเบ กูมาเชื่อกูอาเดียนยาอาเดียบีซีอาเดียบีกูโกโกเลอลาเซนเดมิตาจูโกเลอลาเซนเดโลกาโกเลอลาเซนเดตอนนั้นเราเนี่ยจีโกเลอลาเซนเดเขาจะบีบว่ามาได้ใส่ถุนนี่เลยกูหากูเลยยังจีดักเจนนั่นเลยกูเอออาริโกจังจูโลกาเดมาตอนนั้นจะพูดดันเนี่ยบอกว่ามาได้ใส่ถุนนั่นเลยจีนั่นเสีย เราแล้วเราตัดใจมีเสด็จเรื่องนี้ทุกคนอยู่เสียจังเกิดแต่ทุกบุตรทุกบ้านเราเลือกกับลูกเขาได้บ่แต่ทุกเบรดทุกเมรุเลือกกับบ่แต่ทุกกุฎทุกมารีเลือกกับบ่สาธิตท่านจึงมีเสด็จเรื่องนี้ทุกคนอยู่เสียจังเกิดนามเอกเขาจังยึดแต่ชอบกุฎลูดามเดียเดบุนามเอกเด็กคนยาดีอาตมาเวนอบุเวนยามาเอามาเวนอบัดดูมาตมิชาดอก แต่ชอบกูเรียนรู้ด่าเดียดว่าเรียนนามเอกเป็นหุ่ยบิดอจังเกเรรู้ว่าดูดีอะไรสุดานามเอกเขาจังเกียร์เมื่อถ้าอย่างยกุตัดนาจูกิสัจจะดูดีอะไรรู้ว่าอะไรแล้วก็ความที่จะเนี่ยจะดีอะไรก็เพราะว่ากูสิเอียเมื่อเพราะว่ากูจะต้องอะไรติดทำหัวกูกิริดาเลทเนียร์เลสิกพอที่สิกากิริดาเลทเนียร์เลก็มีอะไร กิเลสตาอาชดตากองตาที่เขาได้ใช้ทำเอเลดอนาเอคุณอาบิโอเรที่อุณาเดสุเรชอลเลจิอาคลาวจิกาเลโกสิโรผู้ว่ากูอะไรเล่นนั่นเลยแล้วบัดดอตามหาสุเรสุกาดงชาวที่การนี้สุเมลีอาวิจารณ์นาสุเรตันเดียจูจิกานัชชาวตุกชีทามเมลี เจ้าจีด้วยเจ้าจีได้เอาบอกว่าเดินลงยามาโมตุรุ่งเช้าไก่เอาตอนเช้ามาบ่เอลูกเองกูเป็นส่วนมาปะบุษย์ส่วนเองบอกว่ากูจะต้องนั่งตีรามาหอบผู้กูนั่งว่าพัฒนาลูกผู้อายาเลตุดีอายลูกผู้อายาเลกูอยากอยู่ในเด็กผู้กูจะรอดได้ยาลูกผู้อายาเลยาบีบอกว่ากูปูบมลูกเราบ้าบุ
ဒီဘဝနဲ့နောက်ဘဝအကူတွေမပြောနဲ့အောင်တော့နိဗ္ဗာန်ရောက်တည်တဲ့တန်တရားတိုက်ဆောက်လဲပဲပူဇော်မလို့တော့ပါဘူးသာသနာရဏာကျော်တွေ့ခိုက်နိဗ္ဗာန်ရောက်တည်တဲ့သုံးမကုံနဲ့အာဟုကလိမ္မာပန္နစွာကံထင်းခလုတ်တတ်ဆင်ပြီးတော့ယူထားရလောကမှာကံအကောင်းဆုံးလူပဲသူလဲလို့ရှာဆန်းကြည့်ပါဗုဒ္ဓနဲ့တွေ့တဲ့လူဒီကံအကောင်းဆုံး ဘုရားသာသနာနဲ့တွေ့တဲ့လူဒီလောကမှာကံအကောင်းဆုံးကိုယ်ပဲကညာဝရိယစိတ်ကိုပဲလူတယ်လောကဒီပောက်တဲ့လူတွေဒီထိုးလို့ဒီပောက်တဲ့လူတွေသိရင်ညာနဲ့ချီးပြီးတော့ဒီပောက်တဲ့လူတွေဝန်တာကြမှာပေါ့တို့တသက်တော့သုံးလောက်ပြီဟဲ့ဆိုပြီးဝန်တာကြလိမ့်မယ်ဒါကိနဲ့ဒါတွေကတကယ်သုံးတတ်မှာတဘောဝပဲကျွေးမှာပါဒါတော့မသေးချာပါဘူးပစ္စည်းဆိုတာရန်လူမျိုးငါးပါးနဲ့ဆက်ဆံတယ်ပုံဆိုင်ပြီ သူတို့ကြောင့်ဒုက္ခမရောက်ရပါဘူးလို့လည်းခံမလို့မရသေးဘူးဗုဒ္ဓနဲ့တွေ့တဲ့ပုဂ္ဂိုလ်တွေဗုဒ္ဓတိပောက်တဲ့လူတွေဓမ္မတိပောက်တဲ့လူတွေကုသိုလ်တိပောက်တဲ့လူတွေဝန်တာလိုက်ပုံများမပြောနဲ့သိစုံပံဘုရားကစာပြီးတော့နိဗ္ဗာန်မရောက်မခြင်းမိမိကိုအဝကျွေးပြီးမှထားမဲ့အာအကောင်းဆုံးရတနာတော့တို့တော့တွေ့ပြီဟဲ့ဆိုပြီးတော့ဝန်တာကြကြည်နိုးကြတယ် ဒါကြောင့်ဗုဒ္ဓနဲ့တွေ့သူသာသနာနဲ့တွေ့သူဒီလောကမှာခံအကောင်းဆုံးလူအဲ့လိုဆိုတော့ခုနပြောတဲ့အလားတုံးကလည်းငိုအပြန်လည်းငိုမပြန်သေးကြလည်းငိုဆိုတဲ့အငိုပုံစံနဲ့မသွားတော့ဘူးအလားတုံးကမသိလို့ငိုတာအပြန်တော့တို့မငိုတော့ဘူးမပြန်သေးကြလည်းတို့မငိုတော့ဘူးဟဲ့ပြောရလာကြလားတတ်တည်ရှိလာကြလားတတ်တည်ရှိတာပေါ့ လောကမှာအာအကောင်းဆုံးဖြစ်တဲ့ဗုဒ္ဓဓမ္မသံဃာဆိုတဲ့ရဏသုံးလုံးကိုတွေ့နေရပြီပဲအာအကောင်းဆုံးဖြစ်တဲ့ရဏသုံးလုံးကိုမိပြီးတော့ဒါနတိလဘာဝနာဆိုတဲ့အာအကောင်းဆုံးအင်အားကိုကိုကစုဆောင်မိနေပြီပဲအဲ့လိုဆိုတော့ပြောရသွားတာပေါ့တတ္တိရှိသွားတာပေါ့ဒါကြောင့်မေတ္တာပေါင်းစုစင်ရတုပွဲကြီးလောက်ကြတဲ့အခါမှာသာသနာအတွက်လည်းအကျိုးများကိုယ်အတွက်လည်းဆွမ်းအားတွေရ နောက်ထပ်ကြံတဲ့တို့ရဲ့အသက်ကိုလည်းတရားအတွက်တာသုံးတော့မယ်ဘဝယက်တီရဲ့မှာဘဝအတုံးချရဲ့သူဥတည်တော်မယ်ညံမျိုးလုံးကောင်းတဲ့ပုဂ္ဂိုလ်ကဘဝအတုံးချရဲ့ကိုဥတည်တယ်ညံမျိုးလုံးမကောင်းတဲ့ပုဂ္ဂိုလ်ကဘာလို့ဘို့အလုံးလုံးတာလဲဗျဓမင်းစားဖို့ဗျမဆုံးနိုင်တဲ့စကားသွားပြောတယ်ညံမျိုးလုံးကောင်းတဲ့ပုဂ္ဂိုလ်ကအာမဟုတ်ဘူးဗျအလုံးလုံးဖို့ဓမင်းစားတာဗျ ထုံးပြန်ပြောတယ်ညာမျိုးလုံးမရှိသေးတဲ့ပုဂ္ဂိုလ်တွေအဝိဇ္ဇာတဏှာလက်ထက်မှနေတဲ့ပုဂ္ဂိုလ်တွေကြတော့ဓမ္မစာဖို့အလုံးလုံးတာလို့မဆုံးနိုင်တဲ့စကားပြောတယ်ညာမျိုးလုံးကောင်းတဲ့ပုဂ္ဂိုလ်တွေတတ္တပညာလက်ထက်မှစေကလေးထားနေတဲ့ပုဂ္ဂိုလ်တွေကြတော့အလုံးလုံးဖို့ဓမင်းစားတာဌာနသီလသမာဓိဝိပဿနာဆိုတဲ့ကိုယ်ပိုင်အလုပ်တွေမိမိသူတကလောကသာသနာကောင်းရိုးပြီးအလုပ်တွေကိုကြမ
ဒါရယခုကုသိုလ်ကမလို့ကြတာကိုယ်အတွက်လဲအားရရသာသနာအတွက်လဲအကျိုးများတိုင်တာကံသလိုမရနိုင်တဲ့အားရအများကြီးကြပါတယ်ဒါလေးလဲလိုက်ဆိုကြပိစုတ်ပံမာစိတ်ချမ်းသာအောင်တရားဆောင်အမောင်ကင်းရမည်ကိုအညာအားပစ္စည်းအား အမြတ်လာအောင်ဆင်ရမည်ဘဝကူရေးအပူဝေးစိတ်အေးနိုင်ရမည်တရားသုံးပါးလွတ်စွမ်းအားခန္ဓာထေဝတိအပျော်အငေးပူဆွေးမှုတွင်ပျော်ရွှင်စေတတ် Easy that Nimya Lukoti Peso Panma Sechanta Aung Daya Sam Amau Kenyami Ko Anya A Isi A Amyala Aung Seyami Bawa Kuyi Apuwe Se'e Nayami Daya Thomba Lu Swan A
Akanya Dewati Apyo Angi Puswe Mudwen Yoshwin Zita Izita Nimya Lukodi Dayang Dumya Wopyoshwin Aung Imya Aung Sangye Binama Deke Nimya De Lulukodi ကိုယ်အတွက်လည်းစစ်မှန်ကောင်းမြတ်တဲ့ဘဝဝင်စုကိုယူတတ်တယ်။သူများအတွက်လည်းကောင်းတဲ့ဝင်စုတွေကိုရအောင်ဆောင်ရွက်ပေးတတ်တယ်ဆိုရင်မြင့်မြတ်တဲ့လူဒါကြောင့်ဆင်းရဲဒုက္ခမှာအဖို့တန်ကုသိုလ်တွေယူလိုက်တာနဲ့တာမှာမဟုတ်ပဲအများကြီး။လူဘဝမှာအခြေအကျဆုံးကကိုယ်အကြောင်းကိုသိဖို့လိုတယ်။သာသနာကကိုယ်အကြောင်းကိုသိဖို့လမ်းညွှန်ထားတာ။ကိုယ်အကြောင်းကိုသိမှတက်ကိုယ်လို့ကိုယ်လို့တတ်မ
ကိုယ်လန်းဆိုတာတိတာသမารိပညာခေါ်တဲ့ကိုပန်တရားဆွမ်းအားကိုပြောတာကိုလန်းဆိုတာတိတာသမารိပညာခေါ်တဲ့တိခါသုံးမဒုက္ခတောပောက်ကိုပြောတာကိုနေရာကိုနေတယ်ဆိုတာဘုရားအာယုန်တရားအာယုန်ကုသိုလ်အာယုန်တတိပဌာန်အာယုန်နဲ့နေနိုင်တာကိုပြောတာအဲ့လိုဆိုရင်သာသနာရဏာကျော်တခါတွေ့လိုက်တော့ဒီဘဝကိစ္စတွေမကတော့ဘူးနိဗ္ဗာန်ရောက်တည်တဲ့အားကောင်းတယ်များကြည်ကြကြပါပြီနိဗ္ဗာန်ဒီလဲဥဒေကြရအောင်
ပုံညာကောင်းမှုစွမ်းအမြတ်တရားကိုဘဒဝေတိမေတ္တပေါင်းစုစေယတုကြောင့်အောင်စုတို့ကကောင်းစွာမသွေတို့ဘွားစီတတ်ပါပြီတတိပေတနာယိပြပါပြီယဣတောလေမေတ္တပေါင်းစုစေယတုတရားကြံတဲ့ကြတဲ့ဓမ္မသောနာမင်္ဂလာရောက်ကောင်းမှုစွမ်းအမြတ်တရားတို့ကြောင့်ဘေးရအဘူခတဲ့လူညင်းကြရွေ ကောင်းကျိုးချမ်းသာမြတ်ကြီးဘတ်တို့တည်းပြည့်စုံကြပြည်လျင်ကျမ်းကျမ်းမှာမှာချမ်းသာတာကြောကြောရှင်ရှင်အာကိုစီယာကောင်းမှုကိုယ်ပိုင်တရားများကိုအမိုက်ပုံတဲကရွှေတို့ကြီးမြောက်ကောင်းနေပြီတကယ်တို့နေစဉ်မကင်းတဲ့ဇာဝင်နေရေးစီးပွားရေးလူမှုရေးစတဲ့ကိစ္စမျိုးစုံအမိုက်ပုံမှသာသနာအတိညာသမ္မာဒိဋ္ဌိမျိုးလုံးကိုတတ်ဆင်ဝေဒနာဝိပဿနာစတဲ့ရွှေတို့ကြီးတွေအိမ်ထဲမှာနေရေးလုံငန်းခွင်မှာ
Bapin. Dabawa long dinye yenje, echan joshan joan ninja, bilin sen yaka delunya, liban chanda wolda gudo ajin. Lemiando adinyan pin, arahad dabo bap. Yamab bilin, ya lwen ninja basi, kounda di.